ଏଥର ତ ବାଟ ଖରଚ ରହ ପାଇଁ। ଆର୍ ଯେତେ ଅଛେ ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ବାବୁ। ଘରେ ତେଲ୍ ନି କି ନୁନ୍ ନି, କି ଭାଙ୍ଗ ନି କି ମିର୍ଚା ନି କି ନୁନ୍ ନି। ବହୁ ଘେତେ ଲାଗି ବାବି ମରୁଛେ, ଲାଗ ବଲ ଭଲ ଭଲ ଗଲାନ। ସୁଜି ପାରମୁ କି ଯେ କିଏ ଜାଣିଛେ? ନା ଗୋ, ଘର ତ ତୋର ବହୁ ଚଲଉଛେ। ତୋର ବହୁ ଚଲଉଛେ, ତୋର ବହୁ ଖଞ୍ଜି ଯାଉଥିବା, ତୋର ବହୁ। ଘରର ତେଲ୍ ନୁନର ଚିନ୍ତା ତୁଇ କାଁ କରୁଛୁ? କିଏ ଖଞ୍ଜୁଛେ କା? ଇହାଦେ କିଏ ଖଞ୍ଜି ଆନଲା ଇଟା? ମୋର ମା ପର ବାଣୀ ବଏଠା ତୋର ନାଇଁ ନ, ପୁଅ ଘଏତା। ତୋତେ ସରମ ନି? ଏ ହେନ୍ତା ସେ ପିଲା କେନ୍ ଦବ? କେତେ ଗୋ? ହ୍ୟାଲୋ। ନାଇଁ ହେଇପାରେ। କାଁ ହେଲା ଲୋ? ନାଇଁ ହେଇପାରେ। ଆର୍ ବାକିଟା କେବକେ ଦବ? ଏ ନାଇଁ ରେ, ତୋର ଭାଇ ଖିତ ହଁ କରୁଥିସି। ଦେ, ଦେ, ପଇସା ଦେ। ବଟଲା ବେଲକେ ଫେର୍ ଦିଅ ବୋଲୁଥିସି। ଆର୍ 1500 କେବକେ? ଏଥର ତ ବାଟ ଖରଚ ରହ ପାଇଁ, ଆର୍ ଯେତେ ଅଛେ ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ବାକି ଫୋନ୍ ପେ କରିଦେମି ମୁଇଁ ମକର ଲୋ। ନା ଗୋ, ତମରଟା କାଁ ମୋବାଇଲ? ଆମରଟା? ହଏ। ଆମରଟା ଜିଓ। ତମରଟା ଜିଓ? ଆମରଟା ପୁଅ। ପୁଅ ନି କାଁ, ସେଟା ଓପୋ ବୋଲବୁ। ଆଁ? ଓପୋ ବୋଲବୁ। ହଁ, ଓପୋ, ଓପୋ। ପୁଅ ବୋଲବୁ। ବୋଲେ ଠିକ୍ ଲାଗ୍ବା କା ବୋଲବୁ। ତ ଫୋନ୍ ପେ ହଉଛେ। ଏ ଫୋନ୍ ପେ କରିଦେମୁ। ବୁଆ, ତମର ମୋବାଇଲ ଗୋଟେ ଡିସପ୍ଲେ ପରେ ଉଡ଼ି ଯାଇଛେ। ଏଇ, ଏ ଆସ ତ। ଫେର୍ କାଁ ହେଲା? ଟଙ୍କା ଦେଲ, ସୁନା ଦେଲ, ମାଲି ଦେଲ, ମୁଦି ଦେଲ। ହଁ। ଗଲା ଗଲା ବେଲକେ ମତେ ମୁଡ଼ିଆ ଗୁଟେ ଗୁଟେ ମାର ଲୋ। ଏ ମୁଡ଼ିଆଟେ ମାରି ଦିଅ। କାଁ ହେଲା? ମୁଡ଼ିଆ। ଘର ତ ଭାସୁଛେ। ଆର୍ 6 ମାସର ଛୁଆ ଘରେ ଶୋଇ ଦେଇଛେ, ଠଁ ଠଁ ଖାସୁଛେ। ହଁ। ନି ହେଲା, ନି ହେଲା। ଆଶା ଦିଦି ନିକେ ଯିବୁ। ଆମେ ବି ଚଲମା, ପଲାମା। ଏ ମକରା, ଏ ଆସ, ଆସ, ଇଆଡ଼କେ ଆସ। ଏ ଆସ। ହେ ନି ଆଇଲେ କେନ୍ ମୁଇଁ ମାରିଦେମି ମୁଡ଼ିଆ। ଉଠ, ଉଠ, ଉଠ। ଏ, ତୁମେ ନି ମାରଲେ ବି ହେବା। କିଏ ସେ? ଆମ ନନୀ ମାରଲେ ଜି। ଏ ନନୀ, ଏ ଆସ ତ କହେମି, ଆସ। ଆସ କହେମି। ହଁ। ଯଦି ବି ମାରମି। ହଁ, କାଁ ହେଲା? ହେଲେ କିନି, ଯେନ୍ ଜିନିଷ ଲାଗି ସେଟା ଭାଗ ହେବା ବୋଲେ ଦେଖ। କାଣା? କାଏଁ ଲାଗି ଟଙ୍କା ପଇସା ଦେଇଛେ? ସେ ପିଲା। ଆର୍ କେନ୍ତା ହେବା? ଛାଡ଼ମି? ପିଲାକେ ଭାଗ ନେବୁ। ଆଗ ମାମୁ। ହଏ ରେ ନେବୁ ଭାଇ ଖାଇର ତୁମ। ଆଗ ମାମୁ। ହେନ୍ତା ପିଲାକେ ଦୁଇ ଫାଲ କରି ଚିରି ଦେବ। ଆର୍ ପିଲା ବଞ୍ଚବା? ନି ମରେ। ଆର୍ ପିଲା ବଞ୍ଚବା କାଁ? ମୋର କିଛି। ନାଇଁ ହୁଏ। ବେଲେ କେନ୍ତା କରମୁ ସେଟା? ଯଦି ପିଲାକେ ଭାଗ କରବ। ହଁ। ତ ତୋର ବହୁ 15 ଦିନ। ନାଇଁ ରେ ମା। ତୁଇ 15। ନାଇଁ, ନାଇଁ, ନାଇଁ। ନାଇଁ। ମା, କେନ୍ତା କରମୁ ସେଟା? 10 ଦିନ ହେଇଯିବା ବୋଲଛି। ଆର୍ ମୋ ପିଲାକେ ଛେଦି ଦେବ ଦୁଇ ଭାଗ କରି। କେନୁ? କେନ୍ତା କରି? ତମେ ଛେଦି ଦିଅ କି ଲମେ ଚିରି ଦିଅ। ଗୁଟେ କଥା କରମା। ହେନ୍ତା ହେଲେ ପିଲାକେ ଅଣ୍ଟାନୁ ଛେଦି ଦେମା। ହଁ। ତୁଇ କେନ୍ ଫାଲ୍ ନେବୁ? ତୁଇ ଗୁଆଡ଼େ ନେବୁ। ତୁଇ ମୁଡ଼୍ ନେବୁ, ମତେ ଗୁଆଡ଼େ ଦେବୁ ନା ଗୋ। ଛୁଚା ଅଗରିଆ, ତୁଇ କାଁ କରବୁ ରେ? ହଏ, ଯେନ୍ଟା ନେବାର କଥା ନେବୁ ବହୁ ମୁଡ଼ିଆ ମା। ତୋର ଇଚ୍ଛା ଯେନ୍ଟା ଲାଗବା ହେଟା ନେବୁ। ଅଗରିଆକେ ନେବା, ମରି ଯିବୁ ତୁଇ। ଏ, ହେନ୍ତା କରି ହେ, ବହୁତ ବି ହେନ୍ତା। ପୁରା ପିନ୍ ଛାଟ୍। ହେନ୍ତା ପରେ ହେନ୍ତା ତ ସବୁବେଲେ ଲୁହି କରି ମୁଡ଼ିଆ ମାରୁଛୁ। ପୁରା ପିନ୍ ଛାଟ୍। ପିନ୍ ଛାଟ୍। ମାମୁଁ ନି ପାରେ। ପୁରା ପିନ୍, ନାଇଁ, ନାଇଁ। ହଁ, ନାଇଁ, ନାଇଁ, ନାଇଁ ହୁଏ। ନାଇଁ ହେଲେ ନାଇଁ ହୁଏ କା? ନାଇଁ ହୁଏ। ହେନ୍ତା କା? ଆମର ନିନେ ହେଲା ନି। ରୋଗ ମାରି ବେଶୀ ହେଲେ ମା। ହଁ, ଆଚ୍ଛା। ମା, କେତେ ଫଟ ଫଟ କରୁଛ ଯେ ମା। ନାଇଁ ତ। ହଁ, ନେବ ସେ ପିଲାକେ। ମାମୁଁ ଦେଖ ତ ହେଇଛେ କା? ଇଟା ନାଇଁ ଗଲୁଛେ ରେ ମାଇଟା। ଦେଖ ତ। ଆରେ ବହୁ ମୁଡ଼ିଆଟେ ମାମୁଁ ତ ଭଲସେ ମାରି ଦେବୁ ଏନ୍ତା କରି। ମା ଗୋ, କେନି ହେଇଛେ ଗୋ? ମା ଗୋ, ହେ ଲାଗୁଛେ ରେ। ଆରେ ହେଲା। ଏ ଉଠ, ଉଠ, ଉଠ। ଆଗୋ, ଆଗୋ। ଇ ତମର ବେଲକନି ସିଟ୍ ଲେଖା ବସମି କାଁ ଗୋ? ତୋତେ ସରମ ନି ଲାଗବା। ଏ ଉଠ। ଏ ଦୂତିକା ବୋଇଲେ ଯାଅ ଘରକୁ, ମୁଁ ଯାଇ ଆଣିବି ନନ୍ଦ ପୁଅକୁ। ଏ ମା ରାଧା ଚଲି ଗଲେ ନିଜ ସଦନ। ଆଗ ଦୂତୀ ପରବେଶ କୁଞ୍ଜ କାନନ। ଦୂରୁ ଦେଖି ହରି। କିଛି ଦୂରୁ ଦେଖି ହରି ଆସୁଛି ଦୂତିକା, କେହି ନାହିଁ ଏକା ନାରାୟଣ ନାରାୟଣ। ଏତେ ବେଳୁ ବୃକ୍ଷରୁ ତୁରି ନାରାୟଣ। ଏ ମା ଶ୍ରୀକୃଷ୍ଣ ପାଦରେ ଅଳଗି ଦୂତୀ ଜଣାଇଲେ ପାଦେ କରି ବିନତି। ଇମା ସେ ପିଲା ଯେ କା? ଆଗ ସେ ପିଲା ଯେ, ରହିଖିଆ ସେ ପିଲା। ସେ ପିଲା ଯେ ରଖିଆ। ମୋର୍ କୁକୁରା ଗୁଡ଼ାକେ ହାତ ଢୁକଉଛେ। ଆରୁ ଚାଲ ଗୋ ଯିବା ରାଧିକା ସଦନ। ଶୁଣି ମନ୍ଦ ହସେ ନନ୍ଦ ନନ୍ଦନ, ବୋଲନ୍ତି ନ ଯିବି ମୁଇଁ। କାଲି ଯେତେ ବାଧା ଦେଇଅଛି ରାଧା ସଜନୀ ରେ ସଜନୀ, ମୋର ମନରେ ପାସୋରା ନାଇଁ ଲୋ ସଜନୀ। ଜିନା ଗୋ ବାବୁ। କାଁ ହେଲା? ପିଲା କାଁ ମୋହନ ମୁରଲୀ ବଜେଇଛ ଯେ ତୁମର ମାଇ ଘର ମନ ଠିକ୍ ନି ରହବାର ଗୋ। କାଁ ହେଲା? ତୁମେ ନାଇଁ ଗଲା ନି ଚଲେ। କଥା ଶୁଣୁଛୁ ବାବୁ? କାଁ ବୋଲୁଛେ? ସେନକେ ନେବାର୍ ଲାଗି ଏଇଛେ ଇଟା ମାଇ ଘର ନିକି। କାଲିକା ଆମେ ନିଜେ ଜଞ୍ଚେ ହେଇକି ଯାଇଥିଲୁ। କାଁ କାଁ ବୋଇଲେ ପଚର ତ ଆମକୁ। କାଁ କାଁ ବୋଲିଛନ୍ ଗୋ? ତୋତେ ଲାଜ ସରମ ଲାଗୁଛେ କି ନାଇଁ? କାଁ ହେଲା ଯେ? ତୋତେ ଆମେ ଯେତେବେଲେ ପଠଉଥିଲୁ, ତୋତେ ଜଡ଼ା ତେଲ ଲାଗୁଥିଲା। ଆର୍ ଇଜେନ୍ କାଣା ଲାଗି, ଡାଲମା ଘି ଲାଗିଛେ ତୋତେ। ଦେଖ ପିଲା, ତୁମେ ଏକା ନାଇଁ ଗଲେ ନି ଚଲେ, ଜାନିଛ ତ? କାଁ ହେଲା? ତୁମେ ନାଇଁ ଗଲେ ନି ଚଲେ। ଆର୍ କାଁ କରମି, କାଁ କରମି ଟୁକି? ବିଲକୁଲ ନାଇଁ। ମୋଟେ ନାଇଁ ଯାଉଁ। ମୋର୍ ସୁନା ପରେ। ତୁମେ ଯେତେ ବୁଝାଲେ ନାଇଁ। ମାନି ଯା, ଗୋପର ରଜା, ପଦେ ଶୁନି ଯା, ଗୋପର ରଜା, ନ ହୁଅ ବିମନ ବାରେ, ମାନ ମାନ ମୋ ବଚନ, ମାନ ମାନ। ମାନ ମାନ ମୋ ବଚନ, ମାନ ମାନ। ଆଗୋ ବାବୁ, ଦେଖ ପିଲା, ମୋର୍ କଥା ବୁଝ। ହେନ୍ତା ଟୁକଲ ଗୁଟେ ନି ପସତେ ଗୋ। ଆଗୋ ବାବୁ। କାଁ ହେଲା ଗୋ? ସେ ଫୁଲ ହେଲେ ତୁ ଭମର କାହିଁକି ଗୁମାନ କର, ଚାଲ ଯିବା ନନ୍ଦ ଚାଟ, ଚାହିଁ ରହିଛି ବାଟ। ସତେ ଗୋ। ସେ ଫୁଲ ହେଲେ ତୁ ଭମର କାହିଁକି ଗୁମାନ କର, ଚାଲ ଯିବା ନନ୍ଦ ଚାଟ, ଚାହିଁ ରହିଛି ବାଟ। ପଦେ ଶୁଣି ଯା ଗୋପର ରଜା, ପଦେ ମାନି ଯା ଗୋପର ରଜା, ନ ହୁଅ ବିମନ ବାରେ, ମାନ ମାନ ମୋ ବଚନ, ମାନ ମାନ। ମାନ ମାନ ମୋ ବଚନ, ମାନ ମାନ। ଆଗୋ ବାବୁ। କାଁ ହେଲା? ମୋର ସୁନା ପରେ, ମୋର ରଜା ପରେ, ମୋର ହାତୀ ପରେ। କେନ୍ତା କରମା? ହାତୀ ଯେନ୍ତା ବଲି ଟିକେ ବସମି କାଁ ବୋଲୁଥିଲି। ଆଗୋ ଏତେ ବଳି ଦୂତୀ କର ଧଇଲେ। ମନ୍ଦ ହାସେ ନନ୍ଦ ସୁତ ଉଠିଲେ, ପ୍ରବେଶ ହୋଇଲେ ରାଧା ମନ୍ଦିରେ। ଆଗୋ ଅର୍ଘ୍ୟ ଥାଲି ରାଧା ଘେଣି ନ କରେ ଯେ ମନ୍ଦିରୁ ବାହାର ହେଲେ। ଆଗୋ ଶିରେ ଅର୍ଘ୍ୟ ଦେଇ ଆରତି ବନ୍ଦାଇ ମୋହନକୁ, ମୋହନକୁ ଗୋ, ସତେ ଭିତରକୁ ବହି ନେଲେ ମୋହନକୁ ଗୋ। ଦେଖ ତ ପିଲା, ତମେ କାହେ ମୋହନ ମୁରଲୀ ବଜାଲ ଯେ ମୋର ଦିହି ମୁଣ୍ଡ ଜଳିଗଲା, ଆର୍ ମତେ କେନ୍ତା କେନ୍ତା ଲାଗିଗଲା ନା ଲୋ ନାନୀ। କେନ୍ତା ଲାଗଲା ଗୋ? ହେ ଗରିଆ ଉପରେ ବସିଛେ କଳସ, ତାର ପରେ ଆମ ପତର। ହେ ଗରିଆ ଉପରେ ବସିଛେ କଳସ, ତାର ପରେ ଆମ ପତର। ଏ ବତୀ ବିଜିଛେ ଗୁଆ ଘିତି ଜଲେ ଜାଗର। ଏ ବତୀ ବିଜିଛେ ଗୁଆ ଘିତି ଜଲେ ଜାଗର। ଆନ ସେ ବାବୁକେ ଆନ। ମାମୁଁ ଗୋ, ଇଟା କାଁ ମାସ ଗୋ ମାମୁଁ? ଫଗୁନ ମାସେ ଯଦି ରାଧା କୃଷ୍ଣ ବିହା ହେଲେ କି ଯେ କୌଣସି ଲୋକ ବିହା ହେଲେ ସେନ କେନ୍ତା ହେସି ମାମୁ? କେନ୍ତା ହେସି? ହେ ଫଗୁନ ମାସର ଉଜଲ ଦଶମୀ ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ। ଫଗୁନ ମାସର ଉଜଲ ଦଶମୀ ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ। ସବୁ ଲୋକ ବାକ ଜମି ଗଲେ ଘରେ, ସବୁ ଲୋକ ବାକ ଜମି ଗଲେ ଘରେ। ଏ ହେଲା ବିହାର ଶୁଭ ଲଗନ, ହେଲା ବିହାର ଶୁଭ ଲଗନ, କେତେ ଉସତ ହେଲେ। ପିଲାକେ ବର ବେଶେ ସଜାଇଲେ, ବାବୁକେ ବର ବେଶେ ସଜାଇଲେ, କେତେ ଉସତ ହେଲେ। ଆଗୋ ମୁକୁଟ ବାନ୍ଧି ପିଲା ଘରୁ ବାହାରିଲା, ଶୁଭ ଟିକାଟେ ଲଗେଇ, ଶୁଭ ଟିକାଟେ ଲଗେଇ, ଶୁଭ ଟିକାଟେ ଲଗେଇ। ପହିଲେ ରେ ବାବୁ ଶୁଭେ ତୁଇ ଫେରିବୁ, ପହିଲେ ରେ ବାବୁ ଶୁଭେ ତୁଇ ଫେରିବୁ। ଏ ତୋର ଶ୍ୱଶୁର ଘରକେ ଯାଇ, ତୋର ଶ୍ୱଶୁର ଘରକେ ଯାଇକେ ତୁଇ ହେଲୁ ବାହାର। ବରଯାତ୍ରୀ ସାଙ୍ଗେ ଗଲେ ତୋର, ବରଯାତ୍ରୀ ସାଙ୍ଗେ ଗଲେ ତୋର କେ ତୁଇ ହେଲୁ ବାହାର। ଆଗୋ ଶ୍ୱଶୁର ଘରେ ତୁମେ ପହଞ୍ଚିଲ ଯାଇ ଫୁଲବାଣ ବଜା ଧରି। ଆର୍ ଦେଲେ ଗାମୁଛାଟେ ସୁନାର ମୁଦି ଗୁଟେ। ବାବୁରେ ଦେଲେ ଗାମୁଛାଟେ ସୁନାର ମୁଦି ଗୁଟେ। ଶ୍ୱଶୁର ବୁଢ଼ା ତୋର ଆଦର କରିକେ ବାବୁ ଆସ ବଇଲେ। ବାବୁକେ ଅଧା ବାଟୁ, ପିଲାକେ ଅଧା ବାଟୁ, ବାବୁକେ ଅଧା ବାଟୁ ବରି ନେଲେ କେ ବାବୁ ଆସ ବଇଲେ।